ཐུབ་དབང་ལྷ་ཡི་ལྷ་ལ་ཕྱག་འཚལ་ལོ་ཞུས་ཏེ་དེ་རིང་གི་སྤྱོད་འཇུག་གི་སློབ་ཚན་པོ་ཞུས་པ་ཡིན་ན་སྤྱོད་འཇུག་གི་ཤོ་ལོ་ཀ་123པ་བཞུགས་ས་ཟེར་དང་། ཇི་ལྟར་སྔོན་གྱི་བདེ་གཤེགས་ཀྱིས། བྱང་ཆུབ་སེམས་ནི་བསྐྱེད་པ་དང་། བྱང་ཆུབ་སེམས་དཔའི་བསླབ་པ་ལ། དེ་དག་རིམ་བཞིན་གནས་པ་ལྟར་ཟེར་ཚིག་རྩ་ཆེ་མིག་གསུངས་འདུག་ག་ལ། འི་དོན་དག་པོ་ཅི་ཞུས་ཏེ་ནོག་ཞུ་ཉམ་པོ་ད་ང་དང་ལེའུ་གསུམ་པ་འགོ་བཙུགས་རྒྱ་ལ། དེ་ནས་ལེའུ་གསུམ་པ་ཁྱེར་རེ་བྱང་ཆུབ་སེམས་མ་སྐྱེས་པ་སྐྱེ་ཅེས་སི་ཕིའ། དེ་ནས་མ་སྐྱེས་པ་སྐྱེ་ཅེས་པོ་ལ་དེ་ནས་ང་དང་དང་པོ་རང་དེ་ནས་རྗེས་སུ་ཡི་རང་ཞུས། ཨ་ནི་ཆོས་འཁོར་བསྐོར་བ་ལ་བསྐུལ། མྱ་ངན་ལས་འདས་པ་ལ་གསོལ་བ་བཏབ། དེ་ན་ཙོགས་ཀ་དེ་ནས་ང་དང་ད་བྱང་ཆུབ་ཀྱི་སེམས་མ་སྦྱང་སྟངས་ཅིག་ཞུ་བ་ཟེར་ས་ལ། ད་ལྟོ་ཡོང་ཅེས་པོ་ག་ཟུག་ཡོང་ཟེར་ན་དེ་ནས་ང་དང་ཚང་མ་ཅི་ནོག་ཟེར་ན་སྦྱོར་བ་དེ་ནས་ང་དང་བྱང་ཆུབ་ཀྱི་སེམས་མ་བསླབ་སྟངས་པོ་ནོག་པ། མ་སྐྱེས་པ་སྐྱེ་ཐབས་དང་པོ་ལ། ད་དེ་ནས་ང་དང་བྱང་ཆུབ་སེམས་མ་སྐྱེས་པ་སྐྱེ་ཐབས་པོ་ལ་དེ་ནས་ང་དང་དངོས་གཞི་པོ་ཅི་ནོག་ཞུ་ཉམ་པོ། ད་ངོ་མ་ཁྱེར་རེ་དེ་ནས་བྱང་ཆུབ་ཀྱི་སེམས་སྨོན་སེམས་ལ་སྦྱང་ཅེས། འཇུག་སེམས་ལ་སྦྱང་ཅེས། དང་པོ་སྨོན་སེམས་པོ་ལ་དེ་ནས་ང་དང་སྦྱང་ཅེས་ཟེར་ན་འདྲ། སྨོན་པ་བྱང་ཆུབ་ཀྱི་སེམས་སྐྱེ་སྟངས་པོ་ག་ཟུག་ནོག་ཞུ་ཉམ་པོ། ཇི་ལྟར་སྔོན་གྱི་བདེ་གཤེགས་ཀྱིས་ཞུས་ཏེ་ནོག་པ། ཇི་ལྟར་ཟེར་ན་ག་ཟུག་ག་ཞུས་ཏེ་ནོག་ང་ལ། སྔོན་གྱི་བདེ་གཤེགས་ཀྱིས་ཟེར་ཉམ་པོ་ད་དག་ས་ཡིན་ན། ད་ང་དང་འི་བསྐལ་པ་བཅོས་པ་ཡིན་ན་རྣམ་འདྲེན་བཞི་པ་ཙོགས་ཤིག་ནོག་པ། ད་འི་སང་སྔ་ལ་དེ་ནི་བསྐལ་པ་གྲངས་མེད་པ་དང་མཐའ་མེད་པ་དང་དེ་ནི་སྐྱེ་བ་ཐོག་མ་མ་མཆིས་པ་ན་ཟེར་བ་ལ། ད་ནི་ཡང་ན་དེ་ནི་འཁོར་བ་དེ་ནི་ནམ་ཞིག་ནས་དེ་ནི་འགོ་བཙུགས་ཟེར་མཁན་པོ་མེད་དེ་ནོག་པ། ད་ཙམ་ཞིག་གི་དེ་ནི་སྐྱེ་བ་ཡོད་ཀྱང་། དེ་སྐྱེ་བ་ལ་དེ་ནི་སངས་རྒྱས་དང་བྱང་ཆུབ་སེམས་དཔའ་གྲངས་མཉམ་པ་ཞིག་དང་དེ་ནི་ང་དང་འཇིག་རྟེན་ན་བསམ་གྱིས་མི་ཁྱབ་པ་ཞིག་བྱོན་ན་མཛད་དེ་ནོག་པ། དེ་ནས་འོ་དེ་ཙོགས་སེ་སངས་རྒྱས་ཀུན་ནས་ཞུས་ཏེ་ནོག་ལ། ཇི་ལྟར་སྔོན་གྱི་བདེ་གཤེགས་ཀྱིས་ཟེར་ཉམ་པོ་སྔ་ལ་དེ་ནས་སངས་རྒྱས་བཅོམ་ལྡན་འདས་ག་ཟུག་ཅིག་དེ་ནས་ང་དང་ཕེབས་པ་མཛད། དེ་ན་ཙོགས་ཀ་བྱང་ཆུབ་ཐུགས་ནི་བསྐྱེད་པ་དང་ཟེར། དེ་ནས་དེ་ཙོགས་སེ་དག་ས་སངས་རྒྱས་ཙམ་ཞིག་ཟེར་ནི། ད་ང་དང་སྐྱེ་བ་ཐོག་མ་མེད་པ་ནས་ཙམ་ཞིག་འཛམ་བུ་གླིང་ང་སངས་རྒྱས་སོ་ཀྱག་ལ། དེ་ཀུན་ནས་སངས་རྒྱས་ཀུན་ནས་དེ་ནས་དང་པོ་དང་པོ་ཅི་ཞུས་ཀྱག་ཞུ་ཉམ་པོ་དེ་ནས་དང་པོ་བྱང་ཆུབ་མཆོག་ཏུ་ཐུགས་བསྐྱེད་ཀྱག་པ། དག་ས་ང་དང་སངས་རྒྱས་བཅོམ་ལྡན་འདས་རྣམ་འདྲེན་བཞི་པ་ཙོགས་ཤིག་ཡིན་ན། དེ་ནི་དམྱལ་བའི་རྟེན་ལ་ཐུགས་བསྐྱེད་སེ་ཡིན་ཟེར་ནོག་ལ། དེ་ནི་གྲོགས་སྡུག་བསྔལ་བ་ལ་དམིགས་ཏེ་དྲིན་ལན་བསབ་པའི་མདོའི་ནང་ལོགས་ཀ་གྲོགས་སྡུག་བསྔལ་བ་ལ་དེ་ནི་མཐོང་སྟེ་དེ་ནི་བྱང་ཆུབ་མཆོག་ཏུ་ཐུགས་བསྐྱེད་པ་ཡིན་ཟེར་ནོག་པ། དེ་ནི་སངས་རྒྱས་ག་ཟུག་ཅིག་ཡིན་པ་ཡིན་ན་དེ་ནི་སངས་རྒྱས་པ་ལ་ནི་བྱང་ཆུབ་ཐུགས་མ་བསྐྱེད་བར་དུ་སངས་རྒྱས་ཤེས་མེད་ཀྱག་པ། དེ་ནི་སངས་རྒྱས་ཟེར་སྟེ་ནི་ང་དང་རྒྱུ་ཁོ་རང་པོ་ཅི་ནོག་ཟེར་ན་བྱང་ཆུབ་ཀྱི་སེམས་ཟེར་མཁན་པོ་ནོག་པ། བྱང་ཆུབ་ཀྱི་སེམས་ཟེར་མཁན་པོ་མེད་ན་ཨ་ནི་ཅི་ནོག་ཞུ་ཉམ་པོ་སངས་རྒྱས་ཟེར་མཁན་པོ་ཡོང་ཆ་མེད་དེ་ནོག་པ། འོ་དེ་བས་ལ་དང་པོ་བྱང་ཆུབ་མཆོག་ཏུ་ཐུགས་བསྐྱེད་དགོས་ས་ནོག་ཟེར་རེ། དེ་ནི་ཧ་ལ་བྱང་ཆུབ་ཐུགས་ནི་བསྐྱེད་པ་དང་ཟེར་ཉམ་པོ་སངས་རྒྱས་ཙམ་ཞིག་འཇིག་རྟེན་ན་བྱོན་ནས་ཡོད་དེ་ཚང་མ་དེ་ནི་དང་པོ་བྱང་ཆུབ་མཆོག་ཏུ་ཐུགས་བསྐྱེད་ཀྱག། དེ་ནི་བྱང་ཆུབ་སེམས་དཔའི་བསླབ་པ་ལ་ཟེར་ཉམ་པོ། དེ་ནི་ཁོང་གི་བྱང་ཆུབ་སེམས་དཔའི་དེ་ནི་ད་བསླབ་པ་ཟེར་ཉམ་པོ་བྱང་ཆུབ་སེམས་དཔའ་དེ་ནི་ང་སྦྱང་ང་མཛད་ཀྱག་པ། བསྐལ་པ་གྲངས་མེད་གསུམ་དུ་ཚོགས་བསགས་མཛད་ཀྱག་པ། ད་སངས་རྒྱས་དག་ས་ཚུག་པ་སངས་རྒྱས་ཙམ་ཞིག་བྱོན་ནས་ཡོད་དེ་ཀུན་ནས་དང་པོ་བྱང་ཆུབ་མཆོག་ཏུ་ཐུགས་བསྐྱེད། བར་དུ་དེ་ནི་བསྐལ་པ་གྲངས་མེད་གསུམ་དུ་ཚོགས་བསགས། མཐའ་ལ་དེ་ནི་ང་དང་མངོན་པར་རྫོགས་པ་སངས་རྒྱས་ཟེར། དེ་ནི་ཡང་ན་མཐའ་མངོན་པར་རྫོགས་པ་སངས་རྒྱས་ཟེར་ཏེ་ཞུས་ཏེ་ནོག་པ། འོ་ན་ཙོགས་ལ་ཞུས་ཏེ་ནོག་ཧ་ལ། ཇི་ལྟར་སྔོན་གྱི་བདེ་གཤེགས་ཀྱིས། བྱང་ཆུབ་ཐུགས་ནི་བསྐྱེད་པ་ཟེར་ན་སངས་རྒྱས་ཙམ་ཞིག་ཡོད་དེ་ནི་བྱང་ཆུབ་མཆོག་ཏུ་ཐུགས་སྔན་མ་བསྐྱེད་ཀྱག་པ། དེ་ན་ཙོགས་ཀ་ཁོང་ངི་དེ་ནི་བར་དུ་བསྐལ་པ་གྲངས་མེད་གསུམ་དུ་ཚོགས་བསགས་ཀྱག་པ་ཟེར། བྱང་ཆུབ་སེམས་དཔའི་བསླབ་པ་ལ། དེ་དག་རིམ་བཞིན་གནས་པ་ལྟར་ཟེར་ཉམ་པོ། དེ་ནི་ཁོང་ངི་ག་ཟུག་ག་དེ་ནི་དང་པོ་བྱང་ཆུབ་མཆོག་ཏུ་ཐུགས་བསྐྱེད། བར་དུ་བསྐལ་པ་གྲངས་མེད་གསུམ་དུ་ཚོགས་བསགས། ཐ་མ་མངོན་པར་རྫོགས་པ་དེ་ནི་ང་དང་སངས་ཙམ་ཞིག་རྒྱས་སེ་ཡོད་ན་དེ་ན་ཙོགས་ཀ་ང་སང་དེ་ནི་བཅོ་ཐུབ་པར་ཤོག་ཟེར། དེ་ནི་སེམས་པ་བསྐྱེད་ཅེས་པོ་ལ་ཅི་ཞུས་ཏེ་ནོག་ཟེར་ན་སྨོན་པ་བྱང་ཆུབ་ཀྱི་སེམས་ཞུས་ཏེ་ནོག་པ་ལ། ཡང་ན་སྨོན་པ་བྱང་ཆུབ་ཀྱི་སེམས་ཟེར་མཁན་པོ། དེ་ནི་བྱང་ཆུབ་མཆོག་ཏུ་ཐུགས་བསྐྱེད་དེ་སྤྱོད་པ་ལ་ཡང་ད་མ་བསླབ་མཁན་པོ། ཨ་ནི་སྨོན་པ་བྱང་ཆུབ་ཀྱི་སེམས་ཞུས་ཏེ་ནོག། དེ་ཅང་ང་ལ་དེ་ནི་སྨོན་སེམས་ཟེར་ན་ཅི་ཟེར་ནོག། འཇུག་སེམས་ཟེར་ན་ཅི་ཟེར་ནོག་ཟེར་མཁན་པོ། དེ་ནི་ང་དང་གསལ་པོ་གསལ་རྐྱང་ཞུས་ཏེ་ན་ལ། འོ་ན་ཙོགས་ཀ་ད་སྨོན་པ་བྱང་ཆུབ་ཀྱི་སེམས་པོ་ཐུགས་བསྐྱེད་དང་པོ་ཅི་ནོག་ཟེར་ན། ཨ་ནི་སྔན་མ་སངས་རྒྱས་དང་བྱང་ཆུབ་སེམས་དཔའ་ཀུན་ནི་ག་ཟུག་ཅིག་བསླབ་པའི་དེ་ཙོགས་ང་བསླབ་པའི་ཟེར་མཁན་པོ་སྨོན་པ་བྱང་ཆུབ་ཀྱི་སེམས། ད་འཇུག་པ་བྱང་ཆུབ་ཀྱི་སེམས་པོ་དེ་ནི་ཤོ་ལོ་ཀ་23པ་ཡིན་ནོག་པ། དེ་བཞིན་འགྲོ་ལ་ཕན་འདོད་དུ། བྱང་ཆུབ་སེམས་ནི་བསྐྱེད་བགྱི་ཞིང་། དེ་བཞིན་དུ་ནི་བསླབ་པ་ལ། རིམ་པ་བཞིན་དུ་བསླབ་པར་བགྱི་ཞུས་ནོག་པ། ད་བྱང་ཆུབ་ཀྱི་སེམས་བསྐྱེད་དེ་ཅི་བཅོས་ཟེར་ཉམ་པོ། དེ་ནི་ང་དང་ཕར་ཕྱིན་དྲུག་དང་བསྡུ་བའི་དངོས་པོ་བཞི་ལ་བསླབ་པའི་དེ་ན་སྦྱིན་སོགས་ཕར་ཕྱིན་དྲུག་ལ་བསླབ་པའི་ཞུས་ཏེ་ནོག་པ། དེ་བཞིན་དུ་འགྲོ་ལ་ཕན་དོན་དུ་ཟེར། དེ་ནི་སངས་རྒྱས་ཏེ་ཅི་ཡིན་ཟེར་ཉམ་པོ་སངས་རྒྱས་ཤེས་ཟེར་ཕན་ཐོགས་དོན་དག་པོ་ཁོ་རང་ཅི་ནོག་ཟེར་ན་འགྲོ་བ་སེམས་ཅན་ཐམས་ཅད་ལ་ཕན་ཅེས་སི་ཕིའ་ཡིན་ནོག་པ། ང་དང་ནམ་རྒྱུན་ནས་ཞུ་ཡ་མེད་ད། སངས་རྒྱས་ཆོས་དང་ཚོགས་ཀྱི་མཆོག་རྣམས་ལ། བྱང་ཆུབ་བར་དུ་བདག་སྐྱབས་སུ་མཆི་ཡོད་ཟེར། དེ་ནི་སངས་རྒྱས་ཆོས་དགེ་འདུན་ལ་སྐྱབས་སུ་མཆི་ཡོད། དེ་ནི་སྐྱབས་སུ་སོང་ཟེར་ཅི་བཅོས་ཟེར་ཉམ་པོ། བྱང་ཆུབ་བར་དུ་བདག་གིས་སྦྱིན་སོགས་བགྱིས་པའི་ཚོགས་རྣམས་ཀྱིས་ཟེར་དེ་ལ། ད་བདག་གིས་སྦྱིན་སོགས་བགྱིས་པའི་ཚོགས་རྣམས་ཀྱིས། འགྲོ་ལ་ཕན་ཕྱིར་སངས་རྒྱས་འགྲུབ་པར་ཤོག་ཟེར་མཁན་པོ་དང་ཡུ། དེ་བཞིན་འགྲོ་ལ་ཕན་འདོད་དུ། བྱང་ཆུབ་སེམས་ནི་བསྐྱེད་བགྱི་ཞིང་ཟེར་ཙོགས་ནོག་ཡ་ལེ། འགྲོ་ལ་ཕན་ཕྱིར་སངས་རྒྱས་འགྲུབ་པར་ཤོག་ཟེར་ཉམ་པོ། ད་དེ་བཞིན་འགྲོ་ལ་ཕན་དོན་དུ་ཞེས་ཟེར་ཏེ་ནི་སངས་རྒྱས་སི་དོན་དག་པོ་ཁོ་རང་པོ་ཅི་ནོག་ཟེར་ན་འགྲོ་བ་སེམས་ཅན་ལ་ཕན་ཆ་སི་ཕིའ་སངས་རྒྱས་ཏེ་ནོག་མ་གཏོགས་རང་སྡུག་བསྔལ་ལས་ཐར་ཆ་སི་ཕིའ་སངས་རྒྱས་ཏེ་མ་ནོག། རང་སྡུག་བསྔལ་ལས་ཀ་ཟུག་ཐར་ཡོང་ནོག་ཟེར་ན་དེ་ནི་རང་སྡུག་བསྔལ་ལས་ཐར་ར་ལ་སངས་རྒྱས་སི་གོ་འཕང་ཅང་ཐོབ་དགོས་ཤེས་ཤིག་མེད་ཀྱག། ཉན་ཐོས་ཀྱི་དེ་ནི་ང་དང་བྱང་ཆུབ་ཐོབ་པ་ཡིན་ན་རང་སྡུག་བསྔལ་ལས་གྲོལ་ཡོང་ནོག། དེ་ནི་དེ་ན་ཙོགས་ཨ་ནི་རང་རྒྱལ་གྱི་བྱང་ཆུབ་ཐོབ་པ་ཡིན་ན་རང་སྡུག་བསྔལ་ལས་གྲོལ་ཡོང་ནོག་ཧ་ལ། ད་དེ་བཞིན་འགྲོ་ལ་ཕན་དོན་དུ་ཟེར་མཉམ་པོ་བྱང་ཆུབ་ཏུ་སེམས་བསྐྱེད་པ། ཡང་ན་དེ་ནི་སངས་རྒྱས་བཅོམ་ལྡན་འདས་ཀུན་ནི་དང་པོ་བྱང་ཆུབ་མཆོག་ཏུ་ཐུགས་བསྐྱེད། པང་དུ་གལ་མེད་དྲན་པ་གསུམ་དུ་ཚོགས་བསགས། ཐ་མ་དེ་ནི་ཁོང་ཚང་མ་སངས་རྒྱས་ཀྱག་པ་དེ་ན་ཙོགས་ལ་ཟེར་ནོག། དེ་བཞིན་དུ་དེ་བཞིན་འགྲོ་ལ་ཕན་དོན་དུ་འགྲོ་ལ་ཕན་ཆ་སི་ཕིའ་སངས་རྒྱས་སི་གོ་འཕང་ཐོབ་དགོས་འདུག་ཞུས་ཏེ་ནོག་ཧ་ལ། རང་སྐྱིད་པོ་ཡོང་ཆ་སི་ཕིའ་སངས་རྒྱས་གོ་འཕང་ཐོབ་འདུག་ཞུས་ཏེ་མ་ནོག། འགྲོ་བ་སེམས་ཅན་ཐམས་ཅད་ལ་ཕན་ཆ་སི་ཕིའ་སངས་རྒྱས་གོ་འཕང་ཐོབ་དགོས་འདུག་ཞུས་ཏེ་ནོག། དེ་བཞིན་འགྲོ་ལ་ཕན་དོན་དུ། ད་འགྲོ་ལ་ཕན་ཆ་སི་ཕིའ་བྱང་ཆུབ་ཀྱི་སེམས་ཟེར་མཁན་པོ་སྐྱེ་དེ་ཟེར་ནོག་ཧ་ལ། ཨིན་ནོག་པ། ད་བྱང་ཆུབ་ཀྱི་སེམས་སྐྱེས་པ་ཡིན་ན་ནི་དེ་ནི་བདེན་པའི་རང་དེ་ནི་འགྲོ་བ་སེམས་ཅན་ཐམས་ཅད་ལ་ཕན་ཆ་པོ་ཡོང་ནོག་པ། ཅེས་ཞུས་པས་ན་བྱང་ཆུབ་ཀྱི་སེམས་ཟེར་མཁན་པོ་དེ་ནི་ཁྱོད་ནི་བླ་མ། ཁྱོད་ནི་ཡི་དམ། ཁྱོད་ནི་མཁའ་འགྲོ། ཁྱོད་ནི་ཆོས་སྐྱོང་། དེ་ནི་ཧ་ལ་འོ་ཚང་མ་ཡིན་ཟེར་ན། ད་བླ་མ་ཟེར་ན་བྱང་ཆུབ་ཀྱི་སེམས། ཡི་དམ་ཟེར་ན་བྱང་ཆུབ་ཀྱི་སེམས། མཁའ་འགྲོ་ཟེར་ན་བྱང་ཆུབ་ཀྱི་སེམས། ཆོས་སྐྱོང་ཟེར་ན་བྱང་ཆུབ་ཀྱི་སེམས་ཟེར་མཁན། བྱང་ཆུབ་སེམས་ཟེར་མཁན་ཕི་ལོག་ག་དེ་ནི་ད་བླ་མ་ཡི་དམ་སངས་རྒྱས་བྱང་སེམས་ཟེར་མཁན་ཕི་ལོག་ག་ཅང་བཙལ་དགོས་ཤེས་མེད་ཀྱག། བྱང་ཆུབ་ཀྱི་སེམས་ཟེར་མཁན་པོ་ཡིན་ནོག་ཞུས་ཏེ་ནོག་པ། ད་བྱང་ཆུབ་ཀྱི་སེམས་ཡོད་ན་ཅི་ཀྱག་ཟེར་ན་ཚེ་འདི་སྐྱིད་པ། ཚེ་ཕྱི་མ་སྐྱིད་པ། རང་སྐྱིད་པ། གཞན་སྐྱིད་པ། ཡང་ན་འདི་དང་ཕྱི་མ། འདི་དང་བར་དོ། བར་དོ་ཡིན་ན་སྐྱོབ་མཁན་ལ་སུ་ནོག་ཟེར་ན་བྱང་ཆུབ་ཀྱི་སེམས་སྐྱེ་བ་ནོག། ཨ་ནི་འདི་དང་ཕྱི་མའི་དེ་ནི་ང་དང་ཅི་ནོག་ཟེར་ན་མཐར་ཡང་དེ་ནི་སྐྱོབ་མཁན་པོ་སུ་ནོག། བྱང་ཆུབ་ཀྱི་སེམས་སྐྱེ་བ་ནོག། ཕྱི་མའི་མཐར་ཡང་འདི་དང་ཨ་ནི་བར་དོ་ཕྱི་མའི་མཐར་ཡང་ཐུགས་རྗེ་བཟང་སྲིད་ཞིའི་འཇིགས་སྒྲོལ་ཟེར། སྲིད་ཞིའི་འཇིགས་པ་ལས་གྲོལ་ལོ། དངོས་གྲུབ་ཚང་མ་དེ་ནི་བྱང་ཆུབ་ཀྱི་སེམས་བཏང་ནོག་ཞེས་ད་ལ། དེ་ནི་བར་གཅོད་སྲུང་མཁན་ནི་ཆོས་སྐྱོང་སྲུང་མ་ཡིན་ནོག་ཟེར། བྱང་ཆུབ་ཀྱི་སེམས་པོ་ཡིན་ནོག། དོ་སོང་པ་ཟེར་ནི་དེ་ནི་བྱང་ཆུབ་ཀྱི་སེམས་སྐྱེས་པ་ཡིན་ན་འགྲོ་བ་རིགས་དྲུག་སེམས་ཅན་ཐམས་ཅད་ལ་དེ་ནི་གང་ལ་གང་འདུལ་གྱི་དེ་ནི་ང་དང་ཕན་ཐོགས་ཐུབ་འདུག། དེ་ཕིའ་བྱང་ཆུབ་ཀྱི་སེམས་སྐྱེ་ཡོད་ཟེར། དེ་ནི་བྱང་ཆུབ་སེམས་ནི་སྐྱེ་བགྱི་ཞིང་། བྱང་ཆུབ་ཀྱི་སེམས་རིན་པོ་ཆེ་དེ་ནི་ང་དང་མ་སྐྱེས་པ་སྐྱེ་བ་བྱོན་ཞུས་ཏེ་ནོག་ལ། དེ་བཞིན་དུ་ནི་བསླབ་པ་ལ་ཟེར། དེ་ནི་བྱང་ཆུབ་ཀྱི་སེམས་པོ་སྐྱེས་ཏེ་དེ་ནི་བྱང་ཆུབ་ཀྱི་སེམས་པའི་བསླབ་པ་དེ་ནི་ང་དང་ཕར་ཕྱིན་དྲུག་ལ་དེ་ནི་ང་དང་བསླབ་པས་ཟེར། དེ་ནི་སྦྱིན་པ་བསླབ་པས། ཚུལ་ཁྲིམས་སྲུང་བས། བཟོད་པ་སྒོམ་པས། བརྩོན་འགྲུས་རྩོམ་པས། བསམ་གཏན་ལ་བསླབ་པས། དེ་ནི་ཤེས་རབ་ལ་བསླབས་ཏེ་དེ་ནི་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་བཅོ་ཡོད་ཟེར། དེ་བཞིན་དུ་ནི་བསླབ་པ་ལ། རིམ་པ་བཞིན་དུ་བསླབ་པར་བགྱི་ཞུ་མཉམ་པོ་ད་དེ་ན་ཙོགས་ཨ་ནི་ས་བཅུ་དང་ལམ་ལྔ་རིམ་པ་བཅོས་ཏེ་དེ་ནི་ང་དང་བསླབ་པས་ཞུས་ཏེ་ནོག་འདུག། དེ་ནི་ང་དང་འཇུག་པ་བྱང་ཆུབ་ཀྱི་སེམས། དེ་ནི་སྨོན་སེམས་དང་འཇུག་སེམས་ལྔ་ལ་ཞུ་མཁན་ཙོགས་ལ་སྨོན་སེམས་སྐྱེ་མཉམ་པོ་དེ་ནི་སེམས་ཅན་ཐམས་ཅད་ཀྱི་དོན་དུ་རྫོགས་པའི་སངས་རྒྱས་སི་གོ་འཕང་ཐོབ་པར་ཤོག་ཟེར་བསམ་པ་རྐྱང་པ་ལ་སྨོན་པ་བྱང་ཆུབ་ཀྱི་སེམས། དེ་ནི་ང་དང་འཇུག་པ་བྱང་ཆུབ་ཀྱི་སེམས་ཟེར་མཁན་པོ་སེམས་སུ་སྐྱེ་ཚར་རེ། དེ་ནི་ཕར་ཕྱིན་དྲུག་དང་བསྡུ་བའི་དངོས་པོ་བཞི་ལ་བསླབ་པ་ཡིན་ན་ནི་ཅི་ནོག་ཟེར་ན་འཇུག་པ་བྱང་ཆུབ་ཀྱི་སེམས་ཡིན་ནོག་ཟེར། ད་འཇུག་པ་བྱང་ཆུབ་སེམས་ཀྱི་དང་པོ་བསླབ་པ་ཟེར་ཏེ་ནོག་ཡ་ལེ།